नमस्कार फ्रेंड्स मु शक्ति आपण देखुंती नरसिंहा क्रिएशंस पेजेंट। तो फ्रेंड्स आज वीडियो रे वर्तमान बड़ मुख्य खबर उपर नजर पकाइबा जहाँकि आपण माने समस्ते जानि रखिबा निहाती दरकार। तेबे कोन रही आज वीडियो रे वर्तमान बड़ मुख्य खबर आपण माने जानिबा पई वीडियो को शेष पर्यंत देखंतु जहाँद्वारा कि आपण माने डिटेल्स इनफॉरमेशन पाई परिबे। एवं फ्रेंड्स ता पूर्व एई वीडियो गोटे लाइक करंतु जदि पारुछंती आपनकर सांग साथी मानकु वीडियो को शेयर करनतु। जदि फ्रेंड्स आपण माने हमो चैनल ले नुआ ही वीडियो देखुछंती पूर्व केबे भी हमरो चैनल को सब्सक्राइब करनाती तबे निहाती चैनल को सब्सक्राइब करे सहित पाखे आस्तुवा बेल आइकन को बजाय रखतांतु। तो फ्रेंड्स नंबर 1 रही राधाष्टमी रे हार्दिक अभिनंदन। राधा ही कृष्ण, कृष्ण ही राधा किपरि जन्म होइथिले श्री राधा। वंदे राधा पादा मोजम ब्रह्मादि सूरवंदितम यत् कीर्ति कीर्ति नैव पुनाति भुवनत्रयम् नम गोकुलवासिनम राधिकाय नमः नमः शतशृंग निवासनेय चंद्रावत्य नमो नमः। आज श्री राधा जन्म राधाष्टमी पुरुषोत्तम श्रीकृष्णकर दक्षिण अंशरू श्री राधांकर उत्पत्ति बोली कह जाए। श्रीकृष्णकर जन्मतिथि को जपरी जन्माष्टमी भाव पालन कर जाए वैष्णव माने श्री राधांकर जन्मतिथि को सेहीपरि राधाष्टमी भाव पालन करिथांती। राधाष्टमी व्रत भाद्रव मास शुक्ल पक्ष अष्टमी पालन कर जाए। राधाष्टमी वैष्णव मानक मध्य विशेष भाव प्रचलित। एथिरे राधांकर जन्म वृत्तांत व्यक्तित्व एवं व्रत कथा पढ़ा जाए। कहानीटी एभली सत्यजुगे लीलावती नाम जड़े बारंगना रही थरे से निज नगरु अन्य एक नगर को जाइथिले। बाटरे गोटे मंदिर देखिला सेठारे केते जण वैष्णव सन्यासी राधाष्टमी पाउथिले। धूपदीप नैवेद्य देई दिव्य वस्त्र अलंकार पिंधाई श्री राधांक मूर्ति को पूजा करुथिले। यह देखि तार मनरे परिवर्तन आसिला। सेही व्रत करियो बोली संकल्प कला एवं संकल्प करिवा क्षणी तार सबु पाप दूर हैला। मृत्यु परे तार वैकुंठ प्राप्ति हैला। राधांकर जन्म एकदा सूर्यदेव ब्रह्मांड परिभ्रमण करू करू नाना प्रकार ऐश्वर्य देखि तपस्या करने को मन बड़ाइले। तेणु से मंदिर पर्वत गुहारे कठिन तपस्यारत हेले। फल पृथ्वी अंधकार छिन्न होला। देवतागण भयभीत हेले। इंद्र एवं अन्य देवतागण जाई श्रीहरि को प्रार्थना कले। श्रीहरि देवगण को आश्वासन दे सूर्य को दर्शन दे कहले, हे दिवाकर तुम्हें तपस्या सिद्ध लाभ करिछ, तुम्हें वर प्रार्थना कर। सूर्यदेव कहले, प्रभु मते गोटे गुणवती कन्यार वर दियंतु एवं आपण चिरदिन सही कन्यापति बसीभूत रहिबे। यह व्यतीत मोर आउ किछि इच्छा नाही। तथास्तु तथास्तु कहले श्रीहरि। एही पृथ्वी रे श्रीहरि केवल श्री राधांकर वशीभूत। श्री राधा एवं श्रीहरि मध्य कौन प्रभेद नहीं। पृथ्वीर भार लाघव पाई श्रीहरि वृंदावन रे नंदाल रे कृष्ण रूप में अवतीर्ण हेले। सूर्यदेव सेठारे वृषभानु राजा नाम जन्मग्रहण कले। श्री राधा तांकर कन्या रूपे अवतीर्ण हेले। श्रीहरि मथुरा रे जन्मग्रहण करी नंदालय को आसिले। सूर्यदेव वैश्यकूल रे वसभानु नाम जन्मग्रहण कले। देखा प्रति खबर संपूर्ण टीकाकृत लोकों बूस्टर डोज जरूरी नुहे। कोविड-19 अत्यधिक संक्रमित डेल्टा भारिएंट को नहीं भय मध्य किसी देश बूस्टर डोज देवा आरंभ कर देइछंती। किंतु दि लांसेट प्रकाशित एक रिपोर्ट रे कहुଯାଇଛି जे वर्तमान संपूर्ण टीकाकरण होइतबा लोकों मध्य कोविड-19 मुकाबला लगी बूस्टर डोज रो कोनोसी आवश्यकता नहीं। रिपोर्ट रे कहुଯାଇଛି जे कोविड-19 गुरुतर मामला को रोकिबारे टीका यथेष्ट प्रभावशाली अटे। सूचना अनुसार वर्तमान उपलब्ध टीका गुड़िक निरापद प्रभावशाली एवं जीवन रक्षाकारी। एही टीका गुड़िक सीमित जोगान सर्वाधिक जीवन रक्षा करिबो। बूस्टर डोज बदल रे एपर्यंत कौनसी टीका पाई नथिबा लोकों को टीकार आवश्यकता रही। बूस्टर डोज परिवर्ते जदि सबु नागरिकों को टीका प्रदान कर जाए तेबे कोरोना को रोकिबारे अधिक सहायक हेबो बोली रिपोर्ट रे कुआଯାଇଛି। देखा प्रति खबर शत्रु देश को जाउथिला गुप्त तथ्य। चांदीपुर क्षेपणास्त्र परीक्षा केन्द्र रे पुणी संदिग्ध चिन्हट। 5 ठिका कर्मचारी अटक। चांदीपुर क्षेपणास्त्र परीक्षा केन्द्र रे पुणी संदिग्ध चिन्हट होइतबार खबर मिली। केन्द्र भितर 5 जण ठिका कर्मचारी को अटक रखी पचरा उचरा चलाइछंती बालेश्वर पुलिस। पड़ोशी देशर एजेंट को प्रतिरक्षा विभाग तथ्य जगाउथबा अभियोग रे समान को अटक रखा जाइथिबा कुआଯାଉଛି। गतकाली राति रे ठिका कर्मचारी को घर उठाई आनिछि पुलिस। सूचना अनुसार अटक 5 जणक मध्यरु जणे हेउछंती बसंत बेहरा जे लॉन्च पैड 3
ଯେଉଁଠାରୁ ପୃଥ୍ୱୀ ଭଳି ଗୁରୁତ୍ୱପୂର୍ଣ୍ଣ କ୍ଷେପଣାସ୍ତ୍ର ପରୀକ୍ଷଣ କରାଯାଇଥାଏ ସେଠାରେ ଏସି ଅପରେଟର ଭାବେ କାର୍ଯ୍ୟ କରୁଥିଲେ। ତାଙ୍କ ନିକଟରୁ ଅନ୍ତର୍ଜାତୀୟ କଲ୍ ଆସିବା ସହ ସେଠାରୁ ବାହାରକୁ ମଧ୍ୟ କଲ୍ ଯାଉଥିବା ଗୋଇନ୍ଦା ବିଭାଗ ଟ୍ରାକ୍ କରିଥିଲା। ପଡ଼ୋଶୀ ପାକିସ୍ତାନ ଏଜେଣ୍ଟକୁ ଦେଶର ପ୍ରତିରକ୍ଷା ସମ୍ପର୍କିତ ତଥ୍ୟ ଏହି ଫୋନ୍ କଲ୍ ମାଧ୍ୟମରେ ପ୍ରଦାନ କରାଯାଉଥିବା ସନ୍ଦେହ କରାଯାଉଛି। ଦେଖା ପରବର୍ତ୍ତୀ ଖବର ସମୁଦ୍ର ଆରେ ଗାଁ ଲଗାଣ ବର୍ଷା ଯୋଗୁଁ କୂଳ ଲଙ୍ଘିଲା ସମୁଦ୍ର ଜନବସତି ଆଡ଼କୁ ମାଡ଼ି ଆସିଲା ସମୁଦ୍ର। ଜଗତସିଂହପୁର ଜିଲ୍ଲା ଏରସୋମା ବ୍ଲକ ଶିଆଳି ନିକଟରେ ଆଜି ଜନବସତି ଆଡ଼କୁ ପ୍ରାୟ 100 ମିଟର ମାଡ଼ି ଆସିଛି ସମୁଦ୍ର ଜଳ, ଯାହାଫଳରେ ସମୁଦ୍ର ନିକଟବର୍ତ୍ତୀ ପଦ୍ମପୁର ଶିଆଳି ରାମତରା ଓ କଳାଦେବୀ ଆଦି ଗାଁର ଲୋକମାନେ ଆତଙ୍କିତ ହୋଇପଡ଼ିଛନ୍ତି। ସମୁଦ୍ର ମାଡ଼ି ଆସିବା ଯୋଗୁଁ ଶିଆଳି ବେଳାଭୂମିରେ ରହିଥିବା ଭିଉ ଟାୱାର ବିପଦ ସଂକୁଳ ହୋଇପଡ଼ିଛି। ଗତବର୍ଷ ମଧ୍ୟ କଳାଦେବୀ ନିକଟରେ ସମୁଦ୍ର ମାଡ଼ି ଆସି ଆଡ଼ି ବନ୍ଧ ଭାଙ୍ଗିଯିବା ଫଳରେ ଜନବସତି ଓ ଚାଷ ଜମିରେ ଲୁଣା ପାଣି ମାଡ଼ିଯାଇ ବ୍ୟାପକ କ୍ଷୟକ୍ଷତି ଘଟାଇଥିଲା। ତେବେ ଏହାର ବର୍ଷକ ପରେ ମଧ୍ୟ ଏହା ମରାମତି ହୋଇନଥିବା ବେଳେ ପୁନର୍ବାର ସମୁଦ୍ର କୂଳ ଲଙ୍ଘିବା ଘଟଣା ସ୍ଥାନୀୟ ଲୋକଙ୍କୁ ଆତଙ୍କିତ କରିଛି। ଦେଖା ପରବର୍ତ୍ତୀ ଖବର ସୁନ୍ଦରଗଡ଼ରେ ମୁଖ୍ୟମନ୍ତ୍ରୀଙ୍କ ଆହ୍ୱାନ ଚିକିତ୍ସାରେ ବାଧକ ହେବନି ଅର୍ଥ। ସୁନ୍ଦରଗଡ଼ ଜିଲ୍ଲାରେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା ସ୍ମାର୍ଟ ହେଲ୍ଥ କାର୍ଡ କଲେ ବଣ୍ଟନ। ସ୍ୱାସ୍ଥ୍ୟ ସେବାରେ ବାଧକ ହେବନି ଅର୍ଥ କହିଲେ ମୁଖ୍ୟମନ୍ତ୍ରୀ। ମୋ ପାଇଁ ପ୍ରତିଟି ଜୀବନ ଅତ୍ୟନ୍ତ ମୂଲ୍ୟବାନ। ଏହା ସହିତ ମୁଖ୍ୟମନ୍ତ୍ରୀ ସୁନ୍ଦରଗଡ଼ ଜିଲ୍ଲାବାସୀଙ୍କ ପାଇଁ 580.82 କୋଟି ଟଙ୍କା ବ୍ୟୟ ଅଟକଳରେ ବିଭିନ୍ନ ପ୍ରକଳ୍ପର ଶୁଭାରମ୍ଭର ଉଦ୍ଘାଟନ ଏବଂ ଭିତ୍ତିପ୍ରସ୍ତର ସ୍ଥାପନ କରିଛନ୍ତି। ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନାର ନୂଆ ସ୍ମାର୍ଟ କାର୍ଡ ବଣ୍ଟନର ଶୁଭାରମ୍ଭ କରି ମୁଖ୍ୟମନ୍ତ୍ରୀ କହିଥିଲେ ଯେ ମୋ ପାଇଁ ପ୍ରତିଟି ଜୀବନ ମୂଲ୍ୟବାନ। ସେ ଚାଷୀ ହେଉ ବା ମୂଲିଆ, ଛୋଟ ଦୋକାନ ହେଉ କି ରିକ୍ସାବାଲା, ଜନଜାତି ଭାଇ ଭଉଣୀ ବା ସାଧାରଣ ଲୋକ ଏବଂ ଗାଁ ହେଉ କି ସହର, ମୁଁ ଚାହେଁ ସମସ୍ତେ ସୁସ୍ଥ ରୁହନ୍ତୁ। ଚିକିତ୍ସା ପାଇଁ ଟଙ୍କା କେବେ ବି ବାଧକ ନ ହେଉ। ଆପଣଙ୍କ ଚିକିତ୍ସା ଖର୍ଚ୍ଚ ରାଜ୍ୟ ସରକାର ବହନ କରୁଛନ୍ତି, ତେଣୁ ଆପଣ ଚିକିତ୍ସା ବାବଦକୁ ଖର୍ଚ୍ଚକୁ ନିଜ ଭଲମନ୍ଦ ପାଇଁ ସଞ୍ଚୟ କରିପାରିବେ। ସେହି ଟଙ୍କାକୁ ପିଲାଙ୍କ ପାଠପଢ଼ା ବା ପରିବାରର ଉନ୍ନତି ପାଇଁ ଖର୍ଚ୍ଚ କରିପାରିବେ। ଦେଖା ପରବର୍ତ୍ତୀ ଖବର ପାର୍ବଣରେ ସଂକ୍ରମଣ ଓ ମୃତ୍ୟୁ ବିବାଦ। ସ୍ୱାସ୍ଥ୍ୟ ନିର୍ଦ୍ଦେଶକ କହିଲେ ପ୍ରଥମେ ଶରୀର ଓ ପରେ ଧର୍ମ ପାଳନ। ପାର୍ବଣରେ ସଂକ୍ରମଣ ଓ ମୃତ୍ୟୁ ବାବଦକୁ ନେଇ ସ୍ୱାସ୍ଥ୍ୟ ବିଭାଗ ପ୍ରେସମିଟ୍ କରିଛି। ବିଭାଗ ପକ୍ଷରୁ କୁହାଯାଇଛି ଯଦିଓ ସଂକ୍ରମଣ କମିଛି ତଥାପି ସ୍ଥିତି ସମ୍ପୂର୍ଣ୍ଣ ନିୟନ୍ତ୍ରଣକୁ ଆସିନାହିଁ। ଆଗକୁ ପାର୍ବଣ ଋତୁ ରହିଛି, ତେଣୁ ଭୁଲ କରି ସଂକ୍ରମଣ ବଢ଼ାଇବା ନାହିଁ ବୋଲି ପରାମର୍ଶ ଦେଇଛନ୍ତି ସ୍ୱାସ୍ଥ୍ୟ ବିଭାଗ। ସ୍ୱାସ୍ଥ୍ୟ ନିର୍ଦ୍ଦେଶକ କହିଛନ୍ତି ମୃତ୍ୟୁ ଉଚ୍ଚତା ସହ ସଂକ୍ରମଣରେ କୌଣସି ସମ୍ପର୍କ ନାହିଁ, କିନ୍ତୁ ଭିଡ଼ ବଢ଼ିଲେ ସଂକ୍ରମଣ ବଢ଼ିବାର ସମ୍ଭାବନା ଅଧିକ ରହିଛି। ପ୍ରଥମେ ଶରୀରକୁ ଦେଖିବା, ପରେ ଧର୍ମ ପାଳନ କରିବା। ଡିମିଟି କହିଛନ୍ତି ମୃତ୍ୟୁ ଉଚ୍ଚତା ପରୋକ୍ଷରେ ସଂକ୍ରମଣ ବଢ଼ାଇବ। ମହାରାଷ୍ଟ୍ର ଗଣେଶ ପୂଜାରେ ମୃତ୍ୟୁର ଉଚ୍ଚତା କମାଯାଇଛି। ଜଣେ ସଂକ୍ରମିତ ହେଲେ ଅନେକ ଲୋକ ସଂକ୍ରମିତ ହେବେ, ତେବେ ସତର୍କ ରୁହନ୍ତୁ ଏବଂ ସୁରକ୍ଷିତ ରୁହନ୍ତୁ। ଦେଖା ପରବର୍ତ୍ତୀ ଖବର ଦୀର୍ଘ ଦିନର ବ୍ୟବଧାନ ପରେ ପ୍ରଧାନମନ୍ତ୍ରୀ କରିବେ ବିଦେଶ ଗସ୍ତ। 2019 ମାର୍ଚ୍ଚ 22 ତାରିଖରେ ଦେଶର କରୋନା ମହାମାରୀ ପାଇଁ ଲକଡାଉନ ଘୋଷଣା ହୋଇଥିଲା। ଏହାପରେ ପ୍ରଧାନମନ୍ତ୍ରୀଙ୍କ ସମସ୍ତ ବିଦେଶ ଗସ୍ତ କାର୍ଯ୍ୟକ୍ରମକୁ ବାତିଲ କରାଯାଇଥିଲା। ସେବେଠାରୁ ଏପର୍ଯ୍ୟନ୍ତ ପ୍ରଧାନମନ୍ତ୍ରୀ କୌଣସି ବିଦେଶ ଗସ୍ତ କରିନଥିବା ବେଳେ ଖୁବ୍ ଶୀଘ୍ର ସେ ଆମେରିକା ଗସ୍ତ କରିବେ ବୋଲି ଜଣାପଡ଼ିଛି। ସେପ୍ଟେମ୍ବର 24 ତାରିଖରେ ଆମେରିକା ରାଷ୍ଟ୍ରପତି ଜୋ ବାଇଡେନଙ୍କ ଦ୍ୱାରା ଆୟୋଜିତ ଶିଖର ସମ୍ମିଳନୀରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଯୋଗ ଦେବେ ବୋଲି ଜଣାପଡ଼ିଛି। କରୋନା ମହାମାରୀ ପାଇଁ ପ୍ରଧାନମନ୍ତ୍ରୀଙ୍କ ସମସ୍ତ ବୈଠକ ଭର୍ଚୁଆଲ ମାଧ୍ୟମରେ ହେଉଥିବା ବେଳେ ପ୍ରଥମ ଥର ପାଇଁ ପ୍ରଧାନମନ୍ତ୍ରୀ ବ୍ୟକ୍ତିଗତ ଭାବେ ଶିଖର ସମ୍ମିଳନୀରେ ଯୋଗ ଦେବେ। ଏହି ସମ୍ମିଳନୀରେ ଅନ୍ୟମାନଙ୍କ ମଧ୍ୟରେ ଅଷ୍ଟ୍ରେଲିଆ ଓ ଜାପାନର ପ୍ରଧାନମନ୍ତ୍ରୀଙ୍କ ସହ ଆମେରିକା ରାଷ୍ଟ୍ରପତି ଯୋଗ ଦେବାର କାର୍ଯ୍ୟକ୍ରମ ରହିଛି। ଦେଖା ପରବର୍ତ୍ତୀ ଖବର ଇଞ୍ଜିନିୟରିଂ ପାଠ୍ୟକ୍ରମରେ ରାମାୟଣ ମହାଭାରତ। ମଧ୍ୟପ୍ରଦେଶ ସରକାରଙ୍କ ନିଷ୍ପତ୍ତି। ମଧ୍ୟପ୍ରଦେଶର କଲେଜରେ ଏଣିକି ପାଠ ପଢ଼ାଯିବ ରାମାୟଣ ମହାଭାରତ ଓ ରାମଚରିତ ମାନସ ଭଳି ମହାପୁରାଣ। ସେହିପରି ଇଞ୍ଜିନିୟରିଂ ପାଠ୍ୟକ୍ରମରେ ମଧ୍ୟ ରାମାୟଣ ଓ ମହାଭାରତ ପଢ଼ାଯିବ ବୋଲି ଘୋଷଣା କରିଛନ୍ତି ମଧ୍ୟପ୍ରଦେଶ ସରକାର। ଚଳିତ ଶିକ୍ଷାବର୍ଷରୁ ଶ୍ରୀରାମଚରିତ ମାନସକୁ ବିକଳ୍ପ ବିଷୟ ଭାବେ ରଖାଯିବ। ସ୍ନାତକ ଶ୍ରେଣୀର ପ୍ରଥମ ବର୍ଷର ଛାତ୍ରଛାତ୍ରୀମାନେ ରାମଚରିତ ମାନସ ମହାଭାରତ ବିଷୟ ବ୍ୟତୀତ ଯୋଗ ଓ ଧ୍ୟାନ ବିଷୟ ମଧ୍ୟ ପଢ଼ିବେ। ସେହିଭଳି ଇଂଲିଶର ଫାଉଣ୍ଡେସନ କୋର୍ସରେ ପ୍ରଥମ ବର୍ଷ ଛାତ୍ରଛାତ୍ରୀ ସି ଗୋପାଳଚାରୀଙ୍କ ରଚିତ ମହାଭାରତର ପ୍ରସ୍ତାବନା ପଢ଼ିବେ। ରାଜ୍ୟ ଶିକ୍ଷା ବିଭାଗର କହିବା ମୁତାବକ ଇଂଲିଶ ଓ ହିନ୍ଦୀ ବ୍ୟତୀତ ଯୋଗ ଓ ଧ୍ୟାନକୁ ତୃତୀୟ ଫାଉଣ୍ଡେସନ କୋର୍ସ ଭାବେ ପଢ଼ାଯିବ। ନୂଆ ପାଠ୍ୟ ଖସଡ଼ାରେ ଭଗବାନ ଶ୍ରୀରାମଙ୍କ ଉପରେ ଅଧିକ ଗୁରୁତ୍ୱ ଦିଆଯାଇଛି। ଶ୍ରୀରାମ କିପରି ଆଜ୍ଞାଧୀନ ଥିଲେ ଓ ତାଙ୍କର ଇଞ୍ଜିନିୟରିଂ ଜ୍ଞାନ କେତେ ରହିଥିଲା ତାହା ଜାଣିବା ପାଇଁ ଇଞ୍ଜିନିୟରିଂ କୋର୍ସରେ ଏହାକୁ ସ୍ଥାନିତ କରାଯାଇଛି। ଦେଖା ପରବର୍ତ୍ତୀ ଖବର ଚମକୁଛି ଦିଲ୍ଲୀର ସରକାରୀ ଶିକ୍ଷା ମଡେଲ।
ପଟେଲ ଘରୋଇ ସ୍କୁଲ ଛାଡ଼ି ସରକାରୀ ସ୍କୁଲରେ ଯୋଗଦେଲେ 1.5 ଲକ୍ଷ ଛାତ୍ରଛାତ୍ରୀ। ଦିଲ୍ଲୀର ବିଭିନ୍ନ ଘରୋଇ ସ୍କୁଲରେ ପଢ଼ୁଥିବା ପାଖାପାଖି 2.4 ଲକ୍ଷ ଛାତ୍ରଛାତ୍ରୀ ଶିକ୍ଷାବର୍ଷ 2021-22 ପାଇଁ ଦିଲ୍ଲୀ ସରକାରୀ ସ୍କୁଲରେ ଆଡମିସନ ନେବାକୁ ଆବେଦନ କରିଛନ୍ତି। ସେମାନଙ୍କ ମଧ୍ୟରୁ ନର୍ସରୀରୁ ଦ୍ୱାଦଶ ଶ୍ରେଣୀ ମଧ୍ୟରେ 1.58 ଲକ୍ଷ ଛାତ୍ରଛାତ୍ରୀଙ୍କ ଆଡମିସନ ବି ହୋଇସାରିଛି। ଏହି କ୍ରମରେ ଏକ ସରକାରୀ ସ୍କୁଲର ପ୍ରିନ୍ସିପାଲ କହିଛନ୍ତି କି ନବମ ଓ ଏକାଦଶ ଶ୍ରେଣୀରେ ସର୍ବାଧିକ ଘରୋଇ ସ୍କୁଲ ଛାତ୍ରଛାତ୍ରୀ ସରକାରୀ ସ୍କୁଲରେ ଆଡମିସନ ହୋଇଛନ୍ତି। ଶିକ୍ଷା ନିର୍ଦ୍ଦେଶାଳୟ ଡିଓ ଦ୍ୱାରା ଜାରି କରାଯାଇଥିବା ସୂଚନା ମୁତାବକ 1030 ସ୍କୁଲ ପାଇଁ ନର୍ସରୀରୁ ଦ୍ୱାଦଶ ଶ୍ରେଣୀ ମଧ୍ୟରେ ଆଡମିସନ କରିବାକୁ 2,36,522 ଜଣ ପିଲା ଆବେଦନ କରିଛନ୍ତି। ବର୍ତ୍ତମାନ ପର୍ଯ୍ୟନ୍ତ 1,58,484 ଛାତ୍ରଛାତ୍ରୀଙ୍କୁ ଆଡମିସନ ଦିଆଯାଇଛି ଓ କିଛି ଛାତ୍ରଛାତ୍ରୀଙ୍କ ଆଡମିସନ ପ୍ରକ୍ରିୟା ଜାରି ରହିଛି। ଏନେଇ ମୁଖ୍ୟମନ୍ତ୍ରୀ ଅରବିନ୍ଦ କେଜରିୱାଲ ଏକ ଟ୍ୱିଟ୍ କରି ଲେଖିଛନ୍ତି କି ଭାରତ ବର୍ଷରେ ଏହା ପ୍ରଥମ ଥର ପାଇଁ ହୋଇଛି। ଦେଖିବା ପରବର୍ତ୍ତୀ ଖବର, ତାଲିବାନ ପ୍ରବକ୍ତା ଚଳାଉଛନ୍ତି ଟ୍ୱିଟର, ମାତ୍ର ଡୋନାଲ୍ଡ ଟ୍ରମ୍ପଙ୍କ ଆକାଉଣ୍ଟ ବ୍ୟାନ୍। ବିଶ୍ୱର ସାମାଜିକ ଗଣମାଧ୍ୟମ କାହା ଇସାରାରେ ଚାଲିଛି? ସାମାଜିକ ଗଣମାଧ୍ୟମ ଉପରେ ରହୁଛି କି ସରକାର ମାନଙ୍କର କର୍ତ୍ତୃତ୍ୱ, ନା ସାମାଜିକ ଗଣମାଧ୍ୟମ ତାର ସୁବିଧା ଓ ବ୍ୟାପାରରେ ଲାଭକୁ ନଜର ରଖି ଚଳାଉଛି ମନମାନି? ଆଫଗାନିସ୍ତାନ ଉପରେ ତାଲିବାନ କବ୍ଜା କରିବା ପରେ ଏବେ ତାଲିବାନଙ୍କ ଅସଲ ଚିତ୍ର ସେଠାରେ ପ୍ରକାଶ ପାଉଛି, ଯାହାର ବଡ଼ ଉଦାହରଣ ହେଉଛି ତାଲିବାନ ଏବେ ତାର ପ୍ରବକ୍ତାଙ୍କ ମଧ୍ୟରେ ସୋସିଆଲ ମିଡିଆ ଚଳାଇ ନିଜର ଗତିବିଧି ବାବଦରେ ସୂଚନା ଦେଉଛି। ହେଲେ ଏବେ ଏହା ଚର୍ଚ୍ଚାର ଶିରୋନାମା ପାଲଟିଛି। ତାଲିବାନୀ ପ୍ରବକ୍ତା ଟ୍ୱିଟର ଚଳାଇବାକୁ ନେଇ ଅଭିଯୋଗ କରିଛି ଆମେରିକା। ଆମେରିକାବାସୀ ଟ୍ୱିଟରକୁ ପ୍ରଶ୍ନ କରିଛି ଯେ ଯଦି ଜଣେ ଆତଙ୍କବାଦୀ ସଂଗଠନର ପ୍ରବକ୍ତା ନିଜର ଆକ୍ଟିଭ ଆକାଉଣ୍ଟ ଚଳାଇ ପାରିବ, ତେବେ ଆମେରିକାର ପୂର୍ବତନ ରାଷ୍ଟ୍ରପତି ଟ୍ୱିଟର ଆକାଉଣ୍ଟ କାହିଁକି ବ୍ୟାନ୍ କରାଯାଇଛି? ଦେଖିବା ପରବର୍ତ୍ତୀ ଖବର, ବିବାଦରେ ଏଲଜେପି ସାଂସଦ ପ୍ରିନ୍ସ ରାଜଙ୍କ ବିରୁଦ୍ଧରେ ଦୁଷ୍କର୍ମ ମାମଲା। ବିବାଦରେ ଲୋକ ଜନଶକ୍ତି ପାର୍ଟି ଏଲପିଜିର ସାଂସଦ ତଥା ଚିରାଗ ପାସୱାନଙ୍କ ସମ୍ପର୍କୀୟ ଭାଇ ପ୍ରିନ୍ସ ରାଜ ପାସୱାନ ସାଂସଦ ପ୍ରିନ୍ସ ରାଜଙ୍କ ବିରୁଦ୍ଧରେ ଦୁଷ୍କର୍ମ ମାମଲା। ଜଣେ ମହିଳାଙ୍କ ଅଭିଯୋଗ ଭିତ୍ତିରେ ଦିଲ୍ଲୀ କୌନଟ ପୋଲିସ ପ୍ରିନ୍ସ ରାଜଙ୍କ ବିରୁଦ୍ଧରେ ମାମଲା ରୁଜୁ କରିଛି। ପୀଡ଼ିତା ଜଣକ ପ୍ରାୟ 3 ମାସ ପୂର୍ବରୁ କର୍ଣ୍ଣାଟ ପ୍ଲେସ ପୋଲିସ ଷ୍ଟେସନରେ ଅଭିଯୋଗ କରିଥିଲେ ଏବଂ ସେପ୍ଟେମ୍ବର 9ରେ ଦିଲ୍ଲୀ ପୋଲିସ କୋର୍ଟଙ୍କ ନିର୍ଦ୍ଦେଶରେ ପ୍ରିନ୍ସ ରାଜ ପାସୱାନଙ୍କ ବିରୁଦ୍ଧରେ ଏତଲା ଦାଖଲ କରିଥିଲା। ପୀଡ଼ିତା ଜଣକ ଜଣେ ଏଲଜେପି କର୍ମୀ ହୋଇଥିବା ବେଳେ ସେ ଅଭିଯୋଗ କରିଛନ୍ତି ଯେ ଅଚେତ ଥିବା ସମୟରେ ପ୍ରିନ୍ସ ରାଜ ପାସୱାନ ତାଙ୍କ ସହ ଦୁଷ୍କର୍ମ କରିଥିଲେ। ତେବେ ଏଲଜେପି ସାଂସଦ ପ୍ରିନ୍ସ ରାଜ ପାସୱାନ ସମସ୍ତ ଅଭିଯୋଗକୁ ଖଣ୍ଡନ କରିବା ସହ ପୀଡ଼ିତାଙ୍କ ବିରୁଦ୍ଧରେ ମାନହାନି ମକଦ୍ଦମା ରୁଜୁ କରିଛନ୍ତି। ଦେଖିବା ପରବର୍ତ୍ତୀ ଖବର, ମହାରାଷ୍ଟ୍ରରେ ବୁଡ଼ିଗଲା ଡଙ୍ଗା, 11 ଜଣଙ୍କ ମୃତ୍ୟୁ, 8 ଜଣ ନିଖୋଜ। ମହାରାଷ୍ଟ୍ରର ଅମରାବତୀରେ ଭୟଙ୍କର ଡଙ୍ଗା ଦୁର୍ଘଟଣା, ଏଥିରେ ଏଯାଏ 11 ଜଣଙ୍କ ମୃତ୍ୟୁ ହୋଇଛି, ସେହିପରି 8 ଜଣ ନିଖୋଜ ଅଛନ୍ତି। ଘଟଣାସ୍ଥଳରେ ଉଦ୍ଧାରକାରୀ ଦଳ ପହଞ୍ଚି ଉଦ୍ଧାର କାମ ଜାରି ରଖିଛନ୍ତି, ହେଲେ ନିଖୋଜ ବ୍ୟକ୍ତିଙ୍କ ଏଯାଏ କୌଣସି ପତ୍ତା ମିଳିପାରି ନାହିଁ। ଏହି ଦୁର୍ଘଟଣା ମହାରାଷ୍ଟ୍ରର ଅମରାବତୀରେ ଥିବା ବର୍ଧା ନଦୀରେ ଘଟିଛି। ସକାଳ 10ଟା ସମୟରେ ଏହି ଅଘଟଣ ଘଟିଛି। କିଛି ଲୋକଙ୍କୁ ନେଇ ଯାଉଥିବା ଏକ ଡଙ୍ଗା ଭାରସାମ୍ୟ ହରାଇ ନଦୀରେ ବୁଡ଼ି ଯାଇଥିବା ଫଳରେ 11 ଜଣଙ୍କ ମୃତ୍ୟୁ ହୋଇଛି। ଗତ ସପ୍ତାହରେ ଆସାମରେ ମଧ୍ୟ ଏକ ଡଙ୍ଗା ଦୁର୍ଘଟଣା ହୋଇଥିଲା, ଯେଉଁଥିରେ 80 ଲୋକ ଥିଲେ। 2ଟି ଡଙ୍ଗା ମୁହାଁମୁହିଁ ଦୁର୍ଘଟଣା ଫଳରେ ଏହି ଅଘଟଣ ଘଟିଥିଲା। ଏଥିରେ ଜଣେ ମହିଳାଙ୍କର ମୃତ୍ୟୁ ହୋଇଥିଲା। ଦେଖିବା ପରବର୍ତ୍ତୀ ଖବର, ମିଳିଲା ସ୍ୱିଗି ବୟର ସନ୍ଧାନ, ସାଥିରେ ଥିବା ଯୁବତୀ ବି ଅଟକ, ନିଜେ ରଚିଥିଲା ଅପହରଣର ନାଟକ। ମିଳିଲା ସ୍ୱିଗ୍ ବୟ ପତିତପାବନ ବୃଷ୍ଟିର ସନ୍ଧାନ। ମଧ୍ୟପ୍ରଦେଶରେ ରେଳ ଷ୍ଟେସନରୁ ଧରିଲା ଆରପିଏଫ୍। ଜଣେ ଯୁବତୀଙ୍କୁ ସାଥିରେ ନେଇ ସେ ମଧ୍ୟପ୍ରଦେଶ ପଳାଇ ଯାଇଥିଲେ। ଜଣେ ଆଇଆଇସିଙ୍କ ନେତୃତ୍ୱରେ ଏକ ପୋଲିସ ଟିମ୍ ମଧ୍ୟପ୍ରଦେଶ ଯାଇଛି। ପତିତପାବନକୁ ପଚରାଉଚରା କରାଯାଇଛି। ଖୁବ୍ ଶୀଘ୍ର ତାକୁ ଓଡ଼ିଶା ଅଣାଯିବ। ପ୍ରେମ ପାଇଁ ନିଜେ ରଚିଥିଲା ଅପହରଣ ନାଟକ। କିଡନାପ୍ କରାଯାଇଥିବା ନେଇ ତାଙ୍କ ପତ୍ନୀକୁ ଅଡିଓ ମେସେଜ ପଠାଇଥିଲା ପତିତପାବନ। ପରିବାର ଲୋକଙ୍କ ଅଭିଯୋଗ ପରେ ପୋଲିସ ତଦନ୍ତ ଆରମ୍ଭ କରିଥିଲା। ଅଡିଓ ମେସେଜରୁ ତାଙ୍କୁ ଅପହରଣ କରାଯାଇଥିବା ନେଇ ପୋଲିସ ସନ୍ଦେହ କରିଥିଲା। ସେ ମଧ୍ୟପ୍ରଦେଶ ପଳାଇଥିବା ସନ୍ଦେହ କରି ମଧ୍ୟପ୍ରଦେଶ ଆରପିଏଫ୍ ସହିତ ଯୋଗାଯୋଗ କରିଥିଲେ। ମଧ୍ୟପ୍ରଦେଶ ଆରପିଏଫ୍ ସହାୟତାରେ ପତିତପାବନ ଓ ତାଙ୍କ ସହ ଥିବା ଯୁବତୀଙ୍କୁ ଅଟକ ରଖାଯାଇଛି। ଦେଖିବା ପରବର୍ତ୍ତୀ ଖବର, କୋଟିଏ ଟଙ୍କାର ଧଳା ଜହର ଚାଲିଥିଲା ବିକ୍ରି, ଜାଲ ବିଛାଇ ଧରିଲା ଏସଟିଏଫ୍ ପଞ୍ଝାରେ ବ୍ରାଉନ୍ ସୁଗାର ବେପାରୀ। ଭୁବନେଶ୍ୱରରୁ 2 ଅନ୍ତରାଜ୍ୟ ବ୍ରାଉନ୍ ସୁଗାର ବେପାରୀଙ୍କୁ ଗିରଫ କରିଛି ଏସଟିଏଫ୍। ଗିରଫ ଅଭିଯୁକ୍ତଙ୍କଠାରୁ ପାଖାପାଖି କୋଟିଏ ଟଙ୍କାର ବ୍ରାଉନ୍ ସୁଗାର ଜବତ କରିଛି ଏସଟିଏଫ୍ ଟିମ୍।
गिरफ दुई अभियुक्त रकीबुल नक्सर और सुधन्य गयान पश्चिमबंगर बोली जनापड़ी। भुवनेश्वर रसुलगढ़ ओभर ब्रिज तले ब्राउन सुगर बिक्री पर डिल चलता बेले जाल बिछाई धरिथिला एसटीएफ टीम। यही अभियुक्त माने पश्चिमबंग लालगोलारू ब्राउन सुगर आनी ओडिशार बालेश्वर भद्रक कटक केन्द्रापड़ा और भुवनेश्वर अंचल में बेधड़क कारबार करुथिले। एने एसटीएफ पाखरे पूर्व खबर थिला आउ जेतेबेले ब्राउन सुगर बिक्री नहीं डील हेउथला सेतेबेले एसटीएफ रो स्वतंत्र टीम रेड करी गिरफ करिथिबा बेले तदंत बेले एमानको ठारू आहुरी अनेक तथ्य हातेइछि बोली सूचना दैछन्ती एसटीएफ एसीपी तेजराज पटेल। अदेखा प्रवृत्ति खबर केउ मानको मिलिबो बिजु स्वास्थ्य स्मार्ट कार्ड जो कार्ड रे मागणा रे मिलिबो चिकित्सा थरे नजर पकाई नियंतु पूरा तालिका उपरे। सुंदरगढ़ रे बिजु स्वास्थ्य कल्याण योजना रे हिताधिकारी पई स्मार्ट हेल्थ कार्ड बंटनर शुभारंभ करछंती मुख्यमंत्री नवीन पटनायक। तेबे केउ माने एही स्मार्ट हेल्थ कार्ड रे स्वास्थ्य सेवा सुविधा पाई परिबे जो मानको पाखरे बिजु स्वास्थ्य कल्याण कार्ड रहिछि सेमाने ही कार्ड पाई परिबे। सेहि भली अन्नपूर्णा अंत्योदय बिजु कृषक कल्याण कार्ड जातीय खाद्य सुरक्षा योजना रे शामिल होइतबा हिताधिकारी राज्य सरकार को राशन कार्ड पाइथिबा हिताधिकारी आय स्वल्प थिबा व्यक्ति एही स्मार्ट हेल्थ कार्ड रो सुविधा पाई परिबे। एही कार्ड रे संपूर्ण कैशलेस भाबे हिताधिकारी को चिकित्सा सुविधा मिली परिबो। देखा प्रवृत्ति खबर पेट्रोल और डीजेल दर कमेबा सरकार नेबे बड़ निष्पत्ति। पेट्रोल और डीजेल रे बढ़ुवा दर को नहीं चिंतार थिबा साधारण लोकों को सरकार खुशी खबर दे पारंती। मंत्री मानकर गोटे पैनेल द्रव्य एवं सेवाकर जीएसटी उपरे सिंगल नेशनल रेट माध्यम पेट्रोलियम उत्पाद उपरे कर लगाइबाकू सरकार विचार करुछंती। मिलिथिबा सूचना मुताबक कंज्यूमर प्राइस और सरकारी राजस्व रे एक बड़ परिवर्तन करबाकू सरकार योजना करुछंती। शुक्रवार दिन लखनऊ ठारे आयोजित हेबाकू थिबा जीएसटी काउंसिल बैठक रे एने निष्पत्ति निया जाई पारे। अर्थमंत्री निर्मला सीतारमण को अध्यक्षतार हेबाकू थिबा एही बैठक रे जीएसटी पैनेल पर विचार देखा प्रवृत्ति खबर प्रबलरू अति प्रबल वर्षा नहीं सतर्कता जिलापाल मानकू सतर्क रहिबाकू एसआरसी निर्देश। प्रबलरू अति प्रबल वर्षा को दृष्टि रखी सतर्क रहिबाकू एसआरसी निर्देश देछंती। सबु जिलापाल मानकू सतर्क रहिबाकू कहिसंती एसआरसी। आहुरी वर्षिब आहुरी अधिक वर्षा हेले तलिया अंचल रे बन्या आसी पारे। जदि जनबसति प्रभावित हुए उच्च स्थान को स्थानांतर पई एसआरसी निर्देश देछंती। आवश्यक स्थले रंधा और सुखिला खाद्य व्यवस्था करने जिलापाल जलबंदी लोकों को स्थानांतरण प्रस्तुत रहा निर्देश देते। रंधा और सुखिला खाद्य मौजूद रखा वर्षा क्षतिग्रस्त रास्तार शीघ्र मरामती पदक्षेप नेबाकू निर्देश देते एसआरसी। सेपटे आसंता 17 तारिख में आउ एक लघुचाप राज्य में प्रबल अति प्रबल वर्षा नहीं सतर्क सूचना जारी। देखा प्रवृत्ति खबर 3 मास पर आसो कोरोनार तृतीय लहर। कोरोना महामारी एवं सारा विश्वर मेरुदंड को दोहलाई देता बेले एवं तार तृतीय लहर को नहीं चिंता बढ़िबारे लगी। कई विशेषज्ञ कहते देशर किछि राज्य में कोरोनार तृतीय लहर आसीथिबा बेले आउ कई कहते यार तृतीय लहर आसबाकू आउ किछि समय लागिबो। तेबे ए सबुथिरे एबे एक प्रकार पूर्णछेद पकाइछंती बनारस हिंदू यूनिवर्सिटी बीएचयू विशेषज्ञ प्रोफेसर ज्ञानेश्वर चौबे कहते कोरोनार तृतीय लहर आसबाकू आउ 3 मास समय लागिबो। टीकाकरण यह भल काम करिबो। जो माने टीका नहीं सारिछंती और कोरोना संक्रमण ठारू भल होई सारिछंती सेमाने तृतीय लहर रे एतेटा संक्रमित हेबे नाही। तृतीय लहर पई सबुठारू बेसी चिंता माता पितांकर कारण कहजाउछि कि तृतीय लहर रे शिशु माने अधिक प्रभावित हेबे। हेले प्रोफेसर चौबे कहते प्रथम और द्वितीय लहर भली तृतीय लहर भी शिशु माने सुरक्षित रहिबे। देखा प्रवृत्ति खबर राज्य में आज 428 नुआ आक्रांत चिन्हट 4 मृत्यु जानतु केउ जिल्ला केते पुणी राज्य में कमिला संक्रमण। राज्य में गत 24 घंटे नुआ आक्रांत चिन्ह होती जानतु केउ जिल्ला केते नुआ आक्रांत 428 0 ରୁ 18 वर्ष 55 क्वारंटाइन सेंटर 252 स्थानीय अंचल 176 केउ जिल्ला केते जानतु अनुगुल 5 बालेश्वर 18 बरगड़ 3 भद्रक 10 कटक 46 देवगढ़ 4 ढेंकानाल 3 गजपति 1 गंजाम 4 जगतसिंहपुर 20 जाजपुर 21 केन्द्रापड़ा 6 केन्दुझर 1 खोर्धारू 179 मालकानगिरी 1 मयूरभंज 18 नयगढ़ 8 नुआपड़ा 4 पुरी 15 रायगढ़ 4 संबलपुर 9 सुंदरगढ़ 6 स्टेट पुल 42 नुआ सुस्थ होते 682 1,99,53,163
मोट आक्रांत 10,17,261 अन्य कारण मृत्यु संख्या 53 सक्रिय आक्रांत 6,290 राज्य आज 4 कोरोना मृत्यु रिपोर्ट होईछि। अवश्य यह गोटे दिन मृत्यु संख्या नुहे ओडिशा सरकार द्वारा नियुक्त होइतिबा विशेषज्ञ मानकर मृत्यु ऑडिट हेबा परे एही संख्या प्रकाश करिछि स्वास्थ्य विभाग। तेबे यह सह मोट मृत्यु संख्या 8,108 को वृद्धि पाइछि। जानतु केउ जिल्लारु केते? कटक जिल्लारु 1, खोर्धा 2, पुरी जणे और मोट 4 जनकर मृत्यु होइछि। जिलावारी समस्त तथ्य अनुगुल जिले में 43,702। तेज सतर्क रुहतु एवं सावधान रुहतु, सुरक्षित रुहतु।